ଆଜି ଉହ୍ନିଆ ପଡ଼ାମାନକେ ପତରପେଣ୍ଡିର କାର୍ଯ୍ୟକ୍ରମ ରହିଛେ। ଧୀରେ ଧୀରେ ସହରେ ଗହଲି ଆର୍ ଭିଡ଼ ବଢ଼ଲାନ। କେନ୍ତା ମାହୋଲ ରହିଛେ, କେନ୍ତା କେନ୍ତା ପ୍ରସ୍ତୁତି ଆଜି ରହିଛେ ପତରପେଣ୍ଡି କାର୍ଯ୍ୟକ୍ରମ ଲାଗି? ଦେଖୁନ୍, ସହରେ ଗହଲ ତ ଜମଲାନ, ତା ସାଙ୍ଗେ ସାଙ୍ଗେ ଘରେ ଘରେ ବି କୁନୁଆ ମାନେ ଆସିକି ପହଞ୍ଚି ସାରିଲେନ। ଆଜ୍ ଝାଉଡ଼ାପଡ଼ାର ଲୋକନାଥ ବାବାଙ୍କ ସାଙ୍ଗେ ସାଙ୍ଗେ ଉହ୍ନିଆ ପଡ଼ାମାନଙ୍କର ବି ଆଜି ପତରପେଣ୍ଡି ଅଛି। ମୁଇଁ ଇହାଦେ ଅଛି ଝାଉଡ଼ାପଡ଼ାର ଲୋକନାଥ ବାବା ମନ୍ଦିର ପାଖରେ। ଆପଣ ଦେଖୁନ୍, ମନ୍ଦିର ଭିତରେ ବି ଆଧ୍ୟାତ୍ମିକ ପରିବେଶ ଅଛି। ଆର୍ ଯେନ୍ ମାନେ କଳାକାର ମାନେ ଆଜି ପହଞ୍ଚି ସାରିଲନ, ପ୍ରତିକ୍ରିୟା ନମା। ତାପରେ ଭିତରେ ଯେନ୍ ପ୍ରଜ୍ଞାପନ ମେଢ଼ ଲାଗି କାଣା କାଣା ସବୁ ତୟାରୀ ଚାଲିଛି, ସେ ବାବଦରେ ଆମେ କଥା ଲାଗମା, ଦୁରୁସ୍ ଦେଖାମା। ସୁଶାନ୍ତ ପୁରୋହିତ ଆମ ସାଙ୍ଗେ ଅଛନ୍। ଆପଣ ପଡ଼ାର ଆଏଜ୍ କିସମ ଉତାରୁ ବାହାରବା ପତରପେଣ୍ଡି, କେତେବେଲେ ବାହାରବା ଆର୍ କେନ୍ ଜାଗାକୁ ଯିବା, କେତେବେଲେ ସରବା, କାଣା ସବୁ ତୟାର କରାହେଇଛି? ଆଜି ଆମର 7ରୁ 7:30 ବଜେ ଆମର ପତରପେଣ୍ଡି ବାହାରବେ, ଯେନ୍ଟା କି ଶିବଙ୍କର ବାପା ବିରାଟ ପଟୁଆରେ ସୁସଜ୍ଜିତ ରଥରେ ଆଉ ଦୁଲଦୁଲି, ଘଣ୍ଟ, ଶଙ୍ଖ, ଯୋଉଟା କି କର୍ମା ନାଚ, ଲୋକନୃତ୍ୟ ସହିତ ସପ୍ତ ଋଷିଙ୍କର ସହିତ ପଡ଼ାର ମୁରବୀ ମାନଙ୍କର ସହିତ ବିରାଟ ପଟୁଆରରେ ମହାପ୍ରଭୁ କନ୍ୟା ଅନ୍ୱେଷଣରେ ବାହାରବେ, ଯୋଉଟା କି କନ୍ୟା ଖୋଜି ଯିବେ, ପାର୍ବତୀଙ୍କୁ ଖୋଜି ଯିବେ। ସେ ମହାନଦୀ କ୍ଲବ ଯୋଉମାନେ ପାର୍ବତୀଙ୍କୁ ନେଇକରି ଯିବେ, ଏଥର କନ୍ୟା ପିତା ମାତା ହେଇଛନ୍ତି, ତାଙ୍କ ଘରକୁ ଯିବେ। ସପ୍ତ ଋଷି ମାନେ ପଚାରିବେ ଯେ ଶିବ ମହାପ୍ରଭୁଙ୍କର ମଶାନରେ ରହୁଛନ୍ତି, ଗଞ୍ଜେଇ ଟାଣୁଛନ୍ତି, ଜଟା ଧରିକରି ଅଛନ୍ତି, କେମିତି ବାହାଘର କରିବେ? ସେନ ଆଲୋଚନା ହେବା। ପାର୍ବତୀଙ୍କ ଘର ଆଉ ଶିବ ଗୁଣଗାନ କରିବେ ସେ ଆପଣଙ୍କ ବରପକ୍ଷ ଲୋକ। ବରପକ୍ଷ ଲୋକ, ତାପରେ କନ୍ୟା ପକ୍ଷ ଲୋକ ଆଲୋଚନା ହେଲା ଭିତରୁ ମୀମାଂସା ହେବା ପାର୍ବତୀଙ୍କୁ ଦେମି ବୋଲି। ସେନ ସପ୍ତ ଋଷିଙ୍କର ସହିତ ସାକ୍ଷୀ ହେବେ। ସାକ୍ଷୀ ହେଲା ଭିତରୁ ଗୋଟେ ନେଗୋସିଏସନ ଆମର ଯେନ୍ତା ଶେଷେ ସରଗୀ ପତ୍ର ଦେଇ କରିକି ନିର୍ବନ୍ଧ ପକ୍କା ହେବା। ଇହାଦେ ଆମେ ଯେନ୍ ଦୁରୁସ୍ ଦେଖୁଛୁ, ଇଏ କାଣା ଏ? ଏଇଟା ହଉଛେ ଗରୁଡ଼, ଆମର ଯେନ୍ଟା କି ଗରୁଡ଼ ମହାପ୍ରଭୁଙ୍କର ଏଇଟା ହାତୀ ଗୋଟେ ହଉଛେ, ଯେଉଁଟା କି ତାପରେ ଏଇଟା ଗୋଟେ ମୋବାଇଲ ର ହେବା, ମୋବାଇଲ ଧରିକିରି ଆମର ଶୀତଳ ଷଷ୍ଠୀ ଯାତ୍ରାର ପ୍ରଜ୍ଞାପନ ମେଢ଼। ମେଢ଼ରେ ଯିବା। ଏଇଟା ପୁତନା, ଯେନ୍ଟା କି ଆମର ଶୀତଳ ଷଷ୍ଠୀ ଯୋଉଟା କି ଯୁଗଳ ଦର୍ଶନରେ ସେ ଟାଇମରେ ପ୍ରଜ୍ଞାପନ ମେଢ଼ରେ ଯେନ୍ଟା କି ଛୁଆରୁ ବୁଢ଼ା ପର୍ଯ୍ୟନ୍ତ ଦେଖିବେ, ସେଠି ଗୋଟେ ପାଞ୍ଚଟା ମୂର୍ତ୍ତି ବନା ହେଇଛି, ସେଟା ଜାଗା ପାଇବ। ଆଉ ଲୋକନୃତ୍ୟ ସହିତ 18 ଘଣ୍ଟା ଧରି ମହାପ୍ରଭୁ ଯେନ୍ ଦର୍ଶନ ଦେବେ, ସେଠି ମହାପ୍ରଭୁଙ୍କ ଏଇ ସବୁ ଯିବ। ଯୁଗଳ ଦର୍ଶନ ଶୋଭାଯାତ୍ରାରେ ଏ ନୃସିଂହ ମହାପ୍ରଭୁ। କଳାକାରଙ୍କର ପ୍ରତିକ୍ରିୟା ନେଇଯିବା ଆପଣ। ହଁ, ଇଏ ଯେନ୍ ଚାଲିଛେ, ଆଉ କେତେ ଦିନ ଲାଗିବ କାମ ସରବା ଲାଗି? ଆଉ ଗୋଟେ ଦିନ ସରିଯିବ। ଏଇଟା ମହା ଅବତାର ନରସିଂହ। ହଁ, ନାଗ ସାପ ପାଞ୍ଚଟା। କାଇଁଥି ସେ ବନେଇଛନ୍ତି ତାକେ? ଏଇଟା ବାଉଁଶ, ଅଖା ବସ୍ତା, ପୁଆଲ। ହଁ, କାଲି ପ୍ରାୟ ସରିଯିବ। ହାତୀ ଅଛି ସେପଟେ ଉନିଆ କଳାକାର। ସେଟା ଗୋଟେ ସେଫ୍ ଏନଭାଇରନମେଣ୍ଟ ହିସାବେ ଗୋଟେ ବନା ହଉଛି। କଳାକାର ମାନେ ବି ଶେଷେ ବହୁତ ଜୋର ଜୋରସୋରରେ ଚାଲିଛେ। ନିହାତି ସଭେ ଉତ୍ସାହିତ ହେଇକରି ଅଛନ୍, ସଭେ ତୟାର ହେଲେନ। ଯେନ୍ତା ସୂଚନା ଆସୁଥିଲା ଯେ 7, 7:30 ବଜେକେ ପତରପେଣ୍ଡି ଲାଗି ବାହାରିବେ, ସଭେ ଖୁଶ ହେଇକରି ସେ କାର୍ଯ୍ୟକ୍ରମକେ ଦେଖବାର୍ ଲାଗି ଟାକିଛନ୍। ବହୁତ ବହୁତ ଧନ୍ୟବାଦ ସଞ୍ଜୟ, ଆପଣଙ୍କର ସମସ୍ତ ସୂଚନା ଆଲୋଚନା ଲାଗି।